ମାତ୍ର 1050, ମାତ୍ର 1050। ଦେଖୁନ୍, ଯେନ୍ଟା ମନ କରବେ, ଆପଣମାନକୁ ଲାଗବା 1050। ଆର୍ ଦେଖୁନ୍, କେତେ ସୁନ୍ଦର କଲର ଦେଖିପାରୁଛନ୍, ଖାସ୍ ବୁନକର କଲେକ୍ସନ ବିହା ଲଗନ ଲାଗି, ଯେନ୍ଟା ବି ନେବେ ମାତ୍ର 1200। କଟନ ଉପରେ ପୁରା ଗୁଟେ ମାସେଲ ରହେବା। ଆଚ୍ଛା। ଆଉ 2025ରୁ 26 ଲାଗି, ଆଜ୍ଞା, ଗୁଟେ କୋଣାର୍କ ପାଟ ହାଫ ଟିସୁରେ, ଆଚ୍ଛା, ମହାସେଲ ରହେବା। ସବୁଠାନୁ ପହେଲା ସମସ୍ତଙ୍କୁ ଜୁହାର, ନମସ୍କାର, ପ୍ରଣାମ। ଜୁହାର। ଭଲ ଅଛନ୍? ହଁ। ତ ବହେନ, ଆଜି ମୂଲ କେନୁ କରୁଛନ୍? ମୂଲ ତ ଏତେ ତ ବିହାଘରିଆ ସିଜନ ଆସିଗଲାନ। ଆମେ ଆଜି ପୁରା କମ ରେଞ୍ଜରେ ଟିକେ ଦେଖିଦେମା। ଦେଖୁନ୍, ଏଇଟା ମାନେ ପୁରା ହୋଲସେଲ ପ୍ରାଇସ୍ ପୁରା। ଆଚ୍ଛା। ଏଇଟା ପୁରା ବହୁତ ସାରା ମିଲବା, ଆପଣ 20 ପିସ୍, 50 ପିସ୍, 100 ପିସ୍ ଖୋଲେ ମିଲି ପାରବା, ବ୍ୟବହାର ଦେବାର୍ ଲାଗି। ମାତ୍ର 300 ଟଙ୍କା। ମାତ୍ର 300। ପୁରା ହୋଲସେଲ ପ୍ରାଇସ୍ 300 ଟଙ୍କା। ପୁରା ହୋଲସେଲ ପ୍ରାଇସ୍। ହଁ। ଦେଖୁନ୍, ଆପଣମାନେ କାହିଁ ଦେଖି ନାଇଁ ଥିବେ କି ଶୁନି ନାଇଁ ଥିବେ। ଇ ସବୁ ଶାଢ଼ୀ କେତେ ରେଟ୍‌ରେ ମାର୍କେଟରେ ମିଲୁଛେ, ଆପଣମାନେ ଜାନୁଥିବେ। ବାକି ଆଉ ମୁଇଁ କାଣା କହେମି, ବାକି ଆପଣମାନେ ଯଦି ଘନଶ୍ୟାମ ଆଜ୍ଞା କନୁ ଯୋଗାଯୋଗ କରିକି ନେବେ, ତ ପୁରା ହୋଲସେଲ ଦାମ ଲାଗବା ଆଉ ପୁରା 300 ଟଙ୍କା ଲାଗବା। 300 ଟଙ୍କା। ମାତ୍ର 300 ଟଙ୍କା ପଡବା। ମାତ୍ର 300। ଲମ୍ ଉସାର ଛୋଟ ଆସବା କି କେନ୍ତା? ନାଇଁ, ପୁରା 12 ହାତ ଆସବା। ପୁରା 12 ହାତ ଆସବା। ଏଇଟା ଦେଖବାର ଆଗରୁ ଆମେ ଟିକେ କହିଦେମା ଆମର ଜାଗାଟା ଟିକେ। ଆମର ଜାଗାଟା ହଉଛେ ସମ୍ବଲପୁର ସମଲେଇ ମନ୍ଦିର ପାଖରେ ଦୋକାନ ରହୁଛେ। ସମଲେଇ ମନ୍ଦିର ପଡବା 200 ମିଟର। ଖେତରାଜପୁର ପଟୁ ଯଦି ଆସୁଛନ୍ ବୋଇଲେ ହାଫ କିଲୋମିଟର ପଡବା। ଆଚ୍ଛା। ଆଉ ଦୋକାନର ଟାଇମିଂ ହଉଛେ ସକାଳୁ 9ରୁ ଖୋଲା, ଆଉ ସନ୍ଧ୍ୟା 9 ବଜେ ତକ ଖୋଲା ରହୁଛେ। ଆଉ ସବୁଦିନ ଖୋଲା ରହୁଛେ। ସବୁଦିନ ଖୋଲା ରହୁଛେ। ଭିଡିଓରେ ଯୋଡ଼ିକି ଥାଉନ୍। ଆପଣମାନେ ମହାସେଲର ପାଟର ବି ଗୁଟେ ପୁରା ମେଗା ସେଲ ଦିଆ ହେବା। ପୁରା ବଢିଆ ରେଟ୍‌ରେ। ଚଲୋ। ପୁରା ଅଫର ରେଟ୍‌ରେ ଆପଣ ନେଇ ପାରବେ ପୁରା। ନେଇ ପାରମା। ଆଚ୍ଛା। ଭିଡିଓକେ ଟିକେ ଷ୍ଟାର୍ଟ କରମା ଦେଖୁନ୍। ଜଲଦି ଜଲଦି, ନାଇଁ କେଁ? ହଁ। ହଁ। ଏଇଟା ଦେଖୁନ୍। ଏଇଟା ମାତ୍ର 1050 ଦେଖୁନ୍। ଆଚ୍ଛା, ଏଇଟା 1050? ହଁ। ଆରେ ବାହ! ଟିକେ ବ୍ୟବହାର ଦେବାର ଲାଗି ବହୁତ ସୁନ୍ଦର ଅଛି। ବହୁତ ସୁନ୍ଦର ଅଛି, ନାଇଁ କେଁ? 1050ରେ ସମ୍ବଲପୁରୀ। ଦେଖୁନ୍, କେତେ ସାରା କଲେକ୍ସନ ଆସିଯାଇଛି ଦେଖୁନ୍। ଯେନ୍ଟା ଖୋଜିଲେ ବି ମିଲିଯିବା ଆମନେ। କଲର ମାନେ ଦେଖୁନ୍। ଏଇଟା କଲର ଅପସନରେ ଅଛି ଦେଖୁନ୍। ମାତ୍ର 1050, ମାତ୍ର 1050। ଦେଖୁନ୍, ଯେନ୍ଟା ମନ କରବେ, ଆପଣମାନକୁ ଲାଗବା 1050। କଲର ମାନେ ଜଲଦି ଜଲଦି ସିଲେକ୍ଟ କରୁନ୍, କେନ୍ଟା ଭଲ୍ ଲାଗୁଛେ। ଆପଣମାନେ କଲର ବାଛି ନେବେ ତ ଫୁଲ ଶାଢ଼ୀର ଫଟୋ ମିଲିଯିବା। ଯେନ୍ଟା ବି ପସନ୍ଦ କରବେ, 1050। ଦେଖିଲେ ଆପଣମାନେ ଇ ସବୁ। ଏଥର ଆଗକେ ଗତି କର୍ମା। ଦେଖୁନ୍। ତାର କଲର କମ୍ବିନେସନ କେନ୍ତା ବଢିଆ ଲାଗୁଛେ ଦେଖୁନ୍। ଆଉ ବର୍ଡରରେ ସପ୍ଟା ଅଛି। ବହୁତ ସୁନ୍ଦର ଲାଗୁଛେ। ସେ ଗୁଟେ ଆମର ଚନ୍ଦନ କଲର ଟାଇପର ରହୁଛେ। ଏଟାର ପ୍ରାଇସ୍ ହଉଛି ମାତ୍ର 1200 ଟଙ୍କା। ମାତ୍ର 1200? ହଁ। ଧଡ଼ି ସପ୍ଟା ସମ୍ବଲପୁରୀ ଶାଢ଼ୀ ମାତ୍ର 1200 ଟଙ୍କାରେ। ଆର୍ ଦେଖୁନ୍, ମିଟୁ କଲରରେ ଗୁଟେ ଦେଖବାକେ ମିଲୁଛେ। ଇ କଲରଟା ଦେଖୁନ୍। କମ୍ବିନେସନ ମାନେ କେନ୍ତା ଲାଗୁଛେ? ବିହାଘରିଆ, ଖାସ୍ ବିହାଘରିଆ କଲେକ୍ସନ ମାନେ। ଖାସ୍ ବିହାଘରିଆ କଲେକ୍ସନ। ହଁ। ମାତ୍ର 1200 ଟଙ୍କାରେ ଧଡ଼ି ସପ୍ଟା ସମ୍ବଲପୁରୀ ଶାଢ଼ୀ। ଆର୍ ଦେଖୁନ୍, କେତେ ସୁନ୍ଦର କଲର ଦେଖି ପାରୁଛନ୍। ଖାସ୍ ବୁନକର କଲେକ୍ସନ ବିହା ଲଗନ ଲାଗି। ଯେନ୍ଟା ବି ନେବେ ମାତ୍ର 1200। ଦେଖୁନ୍ ଇ କଲର, 1200। ଦେଖିଲେ ଦେଖୁନ୍, ପୁରା ଚନ୍ଦନ କଲର ବାଗିର ରହୁଛି, ମାତ୍ର 1200। ପୂଜା ପାଠ କଲେ ବି ଏଇଟା ବହୁତ ସୁନ୍ଦର ଲାଗବା ଦେଖୁନ୍। ଦେଖୁନ୍। ଏଇଟା ରେଡ କଲରରେ ଅଛି ଦେଖୁନ୍। ରେଡ କଲରରେ। ଏଇଟା ମେହେନ୍ଦି ବ୍ଲାକରେ ଅଛି ଦେଖୁନ୍। ଆରେ ଭାଇ, ଆରେ ଭାଇ, ଦେଖୁନ୍, ଯେନ୍ଟା ବି ଆପଣମାନେ ପସନ୍ଦ କରବେ, ମାତ୍ର 1200। ୱାଓ, ସ୍କାଏ କଲରରେ ବି ଦେଖୁନ୍, ମହଙ୍ଗା ଶାଢ଼ୀ କଲରରେ ବି ସମ୍ବଲପୁରୀ। ଏ ଦେଖୁନ୍, ରାନୀ କଲରରେ। ଯେନ୍ଟା ବି ନେଲେ 1200 ଟଙ୍କା ଲାଗବା। 1200 ଟଙ୍କା ଲାଗବା। ଦେଖିଲେ ଆପଣମାନେ, ଇ ସବୁ ବହୁତ ସାରା ଭେରାଇଟି ମାନେ ଆସିଛେ। ଆଜି ସବୁ ଆଫୋର୍ଡେବଲ ପ୍ରାଇସରେ ଦେଖିଦେମା ଦେଖୁନ୍। ବହୁତ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଆସିଛି। ଏଟାର ପ୍ରାଇସ୍ ହଉଛେ ମାତ୍ର 3000 ଟଙ୍କା ଦେଖୁନ୍। 3000 ଟଙ୍କା। ଆରେ ଦେଖୁନ୍। ଏଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଦେଖୁନ୍। ଏଟା ହଉଛେ ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା। ଏଟାର ପ୍ରାଇସ୍ ହଉଛେ ମାତ୍ର 3000 ଟଙ୍କା। 3000 ଟଙ୍କା। ଏଟା ଦେଖୁନ୍, ତାର କଲର ଅପସନରେ ଅଛି ଦେଖୁନ୍। Colour option. ଆଏ ଦେଖୁନ୍। ସବୁଥର ଆପଣମାନେ ମହଙ୍ଗା ମହଙ୍ଗା କଲେକ୍ସନ ମାନେ ଦେଖସନ୍, ଆଜି ପୁରା ଆଫୋର୍ଡେବଲ ପ୍ରାଇସରେ ଦେଖୁନ୍, ଲେକିନ୍ କ୍ୱାଲିଟି ମସ୍ତ ଅଛେ। ଏ ଦେଖୁନ୍, କଲର ଦେଖି ପାରୁଛନ୍ କେନ୍ତା କଲେକ୍ସନ ମାନେ ରହୁଛେ। ଆଫୋର୍ଡେବଲ ପ୍ରାଇସରେ ପୁରା ହେଭି କ୍ୱାଲିଟି କଲେକ୍ସନ। ଦେଖୁନ୍, ଇ ସବୁ ସମାନ ରେଟ୍? ହଁ, ଯେନ୍ଟା ନେଲେ ବି 3000 ଲାଗବା। 3000 ଟଙ୍କା। ଏଟା ଗୋଟେ, ଆଚ୍ଛା, ଦେଖୁନ୍, ଆଉ ଗୋଟେ କଲେକ୍ସନ ଆସିଛେ। ଯେନ୍ଟା କି ବହୁତ ଦିନ ପରେ ଆସିଛେ ଆମର ନିକି। ଏଟା ଦେଖୁନ୍। ଏଟାର ପ୍ରାଇସ୍ ହଉଛି ମାତ୍ର 3100 ଟଙ୍କା ଦେଖୁନ୍। 3100। ହଁ। ଦେଖୁନ୍, 3100 ଟଙ୍କାର କଲେକ୍ସନ କେନ୍ତା ରହୁଛି। ଏଟା ହଉଛି ତାର ଆଞ୍ଚଲଟା। ଏ ଦେଖୁନ୍। ଏଟା ହଉଛି ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା। ଏଟାର ପ୍ରାଇସ୍ ହଉଛି ମାତ୍ର 3100 ଟଙ୍କା ଦେଖୁନ୍। 3100। ଆଚ୍ଛା। ଏଟା ତାର କଲର ଅପସନରେ ଅଛି ଦେଖୁନ୍। ଦେଖୁନ୍, କଲର ଅପସନ। ଏଟା ଗୁଟେ ଅଲଗା କଲର ଅଛି। ଦେଖୁନ୍, ଜଲଦି ଜଲଦି ଦେଖୁନ୍ ଆଉ ଜଲଦି ଜଲଦି ଆପଣମାନେ ବୁକ୍ କରୁନ୍। ଆରେ ଦେଖୁନ୍, କେତେ ସୁନ୍ଦର ତାର ଆଞ୍ଚଲଟା ଦେଖୁନ୍। ଦେଖୁନ୍, ପୁରା ଭଲ୍ ଏଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା। ତାର ପ୍ରାଇସ୍ ହଉଛେ ମାତ୍ର 3000 ଟଙ୍କା ଦେଖୁନ୍। 3000 ଟଙ୍କା। ଦେଖଲେ, ଏ ଦେଖୁନ୍, ଇ କଲେକ୍ସନ ପୁରା ଭଲସେ ଦେଖାମି ଆପଣମାନଙ୍କୁ। ଜଲଦି ଜଲଦି ଆପଣମାନେ ସିଲେକ୍ଟ କରୁନ୍, କେନ୍ କଲେକ୍ସନ ଆପଣମାନଙ୍କୁ ଭଲ ଲାଗୁଛେ। ଯେନ୍ଟା ନେଲେ ବି ଆପଣମାନଙ୍କୁ 3100 ଟଙ୍କା ପଡବା। 3100, ମାଫ କରବେ। ଦେଖୁନ୍, ଯେନ୍ଟା ବି ନେବେ 3100। ଦେଖୁନ୍, ଏଟା ପର୍ପଲ ଆର୍ ହ୍ୱାଇଟ ଆଉ ବ୍ଲାକ୍ କଲର କମ୍ବିନେସନ ଅଛେ ଦେଖୁନ୍। ଯେନ୍ଟା ନେଲେ ବି ଆପଣମାନଙ୍କୁ 3100 ଟଙ୍କା ଲାଗବା। 3100 ଟଙ୍କା। ଇନର କଲେକ୍ସନ ମାନେ ଯେନ୍ଟା ବି ଭଲ ଲାଗବା ଆପଣମାନଙ୍କୁ, ଆଜ୍ଞା, ତାର ସ୍କ୍ରିନଶଟ ଗୁଟେ ନଉନ୍, ଆଉ ଫୁଲ ଫଟୋ ଆମକୁ ଦେଇଦେବା ବୋଲେ ଦେଇଦେମୁ। ଆଉ ପେମେଣ୍ଟ କଲା ପରେ ଆପଣଙ୍କୁ ପୋଷ୍ଟ ଅଫିସରେ ଦେଇଦେମୁ। ଠିକ୍, ଠିକ୍। ତ ଆପଣମାନେ ଇ ସବୁ କଲର ଦେଖିପାରିଲେ। ଦେଖୁନ୍। ଦେଖୁନ୍, ଇ କଲେକ୍ସନ ବହୁତ ବଢିଆ ଲାଗବା ଆପଣମାନଙ୍କୁ। ଏଟା ଡାର୍କ କଫି କଲରରେ ଅଛେ ଦେଖୁନ୍। ରୁଦ୍ରାକ୍ଷ ବର୍ଡର ଅଛେ। ଦେଖୁନ୍, ପୁରା ଭଲସେ। ତାର ଆଞ୍ଚଲଟା ଦେଖୁନ୍, ଏନେ ବ୍ଲାଉଜ ପିସ୍ ବି ଆସି ଯାଉଛି। ଆସି ଯାଉଛି, ଆସି ଯାଉଛି। ଏଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା ଦେଖଲେ ଆପଣମାନେ ଇ ଶାଢ଼ୀକେ, ଏଟାର ପ୍ରାଇସ୍ ହଉଛେ 5400 ଟଙ୍କା ମାତ୍ର। 5400। ହଁ। ଆଚ୍ଛା। ଏଟା ଦେଖୁନ୍, ଗୁଟେ ପେପର ବର୍ଡର ଉପରେ ଅଛେ। ଦେଖୁନ୍, ବହିନ ଘରେ ଦେଖାବାକେ ଯାଉଛନ୍ ପେପର ବର୍ଡର ଉପରେ ସମ୍ବଲପୁରୀ। ଦେଖୁନ୍, ପୁରା ଭଲସେ। ଏଟା ହଉଛେ ତାର ଆଞ୍ଚଲଟା। ଆଉ ରେଡ କଲରର ବ୍ଲାଉଜ ପିସ୍ ଆସିଯିବା। ଆସିଯିବା। ଏଟା ହଉଛେ ଫୁଲ ବଡିଟା ଦେଖୁନ୍। ଫୁଲ ବଡି। ଇତାର ପ୍ରାଇସ୍ ହଉଛେ ମାତ୍ର 3900 ଟଙ୍କା ଦେଖୁନ୍। ଠିକ୍, 3900 ଟଙ୍କା। 900। ଏଟା ତାର କଲର ଅପସନରେ ଅଛେ ଦେଖୁନ୍। Colour option. ହଁ। ପୁରା ସେମ୍ ସେମ୍ କଲେକ୍ସନ ଦେଖୁନ୍। ହଁ। ଦେଖୁନ୍, ଏଟା ଟିକେ ଡିଫରେଣ୍ଟ ଅଛେ। ଏଟା ଟିକେ ଗାଜରୀ କଲର ଅଛେ। ହଁ। ଏଟା ଟିକେ ସେ ଗ୍ରେ କଲର ଟାଇପର। ହଁ, ଗ୍ରେ କଲର ଟାଇପର ଅଛେ। ଏଟା ଗୋଟେ ଦେଖୁନ୍, ଏଟା ଗୋଟେ ପିଙ୍କ। ଆରେ ବାହ, ଗୁଟେ ପ୍ୟାଟର୍ନରେ କଲର ଚାର୍ଟ ମାନେ ଦେଖୁନ୍। ଯେନ୍ଟା ନେଲେ ବି 3900 ଟଙ୍କା ଲାଗବା। 3900। ଦେଖଲେ। କଲେକ୍ସନ ଦେଖୁନ୍। ବହୁତ ସୁନ୍ଦର କଲେକ୍ସନରେ ଆସିଛେ ଏଟା। ଏଟା ପହଲା ବୁକିଂ ହେବା। ଦେଖୁନ୍, ପହଲା ବୁକିଂ ହେବା। ତ ନୂଆ ବର୍ଷ ଲାଗି ଏଟା ହଉଛେ ତାର ଆଞ୍ଚଲଟା, ଏନେ ବ୍ଲାଉଜ ପିସ୍ ଆସିଯିବା। ନୂଆ ଅଫର ଆସିଯାଇଛି ଆପଣମାନଙ୍କର ଲାଗି, ଖାସ କରି ଫୁଲ ବଡିଟା ତାର। ଶ୍ରୀ ଶଙ୍କର ହ୍ୟାଣ୍ଡଲୁମରୁ। ଏଟାର ପ୍ରାଇସ୍ ହଉଛେ ମାତ୍ର 4200 ଟଙ୍କା ଦେଖୁନ୍। 4200 ଟଙ୍କା। ଦେଖଲେ। ଆଉ ଗୋଟେ କଲେକ୍ସନ ଦେଖୁନ୍। ଆଜି ଯେତେ କଲେକ୍ସନ ଦେଖାଯିବା, ସବୁ ନ୍ୟୁ କଲେକ୍ସନ ଦେଖାଯିବା ଆଉ ନ୍ୟୁ ପ୍ୟାଟର୍ନରେ ଦେଖାଯିବା। ଦେଖାଯିବା। ଆଚ୍ଛା, ଏହା ଦେଖୁନ୍। ଏଟା ଦେଖୁନ୍, ଏଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଏଟାର ବ୍ଲାଉଜ ପିସ୍‌ର ୱାର୍କ ବାହାରବା। ୱାର୍କ ବାହାରିବା। ଆଚ୍ଛା, ଦେଖୁନ୍। ଆର୍ ଆପଣମାନେ ଭାବୁଥିବେ ଏଟା ତାର ରେଟ୍ ବହୁତ ଅଧିକା ଥିବା। ଅଧିକା ଥିବା ଲାଗୁଛେ। ବେଶୀ ବି ନାଇଁ, ମାତ୍ର 5700 ଟଙ୍କାରେ ଦେଖୁନ୍। 5700। 5700 ଟଙ୍କାରେ ବ୍ଲାଉଜ ପିସ୍ ୱାର୍କ ବାଲା ମିଲିଯିବା ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବାଲା ପେରେ ପେରେ ମିଲିଯିବା। ସମ୍ବଲପୁରୀ ଶାଢ଼ୀ ମିଲୁଛେ। ଏଟା ଦେଖୁନ୍, ମାଛ ବର୍ଡରରେ ଗୋଟେ ଅଛେ। ଦେଖୁନ୍ କେନ୍ତା ଡିଜାଇନ ପଡ଼ିଛେ। ଆପଣମାନେ ତ ବହୁତ ସାରା ବେପାରୀ ଆଜ୍ଞାକର ଘରୁ କଲେକ୍ସନ ଦେଖୁଛନ୍ ଆଜି। ଏଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ହଁ, ଶ୍ରୀ ଶଙ୍କର ହ୍ୟାଣ୍ଡଲୁମ କଲେକ୍ସନ ଦେଖୁନ୍ କେନ୍ତା ରହୁଛି। ଏଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛେ ମାତ୍ର 6000 ଟଙ୍କା ଦେଖୁନ୍। 6000। ଦେଖି ପାରୁଛନ୍ ଘନଶ୍ୟାମ ଆଜ୍ଞାକର କଲେକ୍ସନ କେନ୍ତା ରହୁଛେ। ଆଉ ଗୋଟେ ଦେଖୁନ୍। ହଁ, ଇଟା ତ ସାଙ୍ଗେ ସାଙ୍ଗେ ବେଟି ନେବେ। ଦେଖୁନ୍, ଏଟାର ବର୍ଡର ଦେଖୁନ୍, ରୁଦ୍ରାକ୍ଷ ବର୍ଡର ଅଛେ ଆଉ ପୁରା ଚଉଡ଼ା ବର୍ଡରରେ ଅଛେ ଏଟା। ଦେଖୁନ୍, ବହିନକର ହାତକେ ମୁଇଁ ଜୁମ୍ କରି ନଉଛେଁ, ଆପଣମାନେ ଦେଖବେ, ଜାନି ପାରବେ। ଦେଖୁନ୍, ଏଟା ହଉଛେ ତାର ଆଞ୍ଚଲଟା। ଆଉ ଇନେ ବ୍ଲାଉଜ ପିସ୍ ବାହାରି ପଡବା। ଏଟା ଦେଖୁନ୍, ଏଟାର କଲର କମ୍ବିନେସନ କେତେ ସୁନ୍ଦର ଲାଗୁଛେ ଦେଖୁନ୍। ଦେଖଲେ ଆପଣମାନେ, ତାର ବାଦେ ଆମେ ନେକ୍ସଟ କଲେକ୍ସନ ଦେଖମା। ଦେଖୁନ୍ ଇ ଶାଢ଼ୀ। ଏଟା ଗୋଟେ ଦେଖୁନ୍। ସ୍କାଏ ବ୍ଲୁ କଲରର କମ୍ବିନେସନରେ ଅଛେ ଦେଖୁନ୍। ହଁ। ଏ ଦେଖୁନ୍, ପୁରା ଭଲସେ। ଦେଖୁନ୍, ତାର ଆଞ୍ଚଲଟା ଦେଖୁନ୍, ଆଞ୍ଚଲଟା ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ପୁରା ୟୁନିକ୍ ପ୍ୟାଟର୍ନରେ ଅଛେ ଏଟା। ପୁରା କ୍ଲିୟର କାମ। ହଁ, ଏଟା ହଉଛେ ତାର ବ୍ଲାଉଜ ବ୍ଲାଉଜ ପିସ୍। ଏଟା ଦେଖୁନ୍, ସୁପାରୀ ବର୍ଡରରେ ଅଛେ ଦେଖୁନ୍। ସୁପାରୀ ବର୍ଡର। ଆଚ୍ଛା, ଦେଖୁନ୍, ରୁଦ୍ରାକ୍ଷ ଡିଜାଇନ। ଏଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଆଞ୍ଚଲଟା। ଏଟାର ପ୍ରାଇସ୍ ହଉଛେ ମାତ୍ର 5400 ଟଙ୍କା ଦେଖୁନ୍। ସରି, ବଡିଟା, ବଡି ସାଇଡଟା। ଆଚ୍ଛା, ଦେଖୁନ୍, ଆର୍ ଗୁଟେ ବହୁତ ସୁନ୍ଦର କଲେକ୍ସନ। ଦେଖୁନ୍। ଇତାର କାମ ଦେଖୁନ୍ କେନ୍ତା ରହୁଛେ। ଦେଖୁନ୍, ସିଙ୍ଗଲ ଧଡ଼ି। ଦେଖୁନ୍, ଇତାର ଆଞ୍ଚଲ ଦେଖୁନ୍। ଆଞ୍ଚଲ ଦେଖୁନ୍, ପୁରା ବହୁତ ସୁନ୍ଦର ଲାଗୁଛେ, ପୁରା ୟୁନିକ୍ ପ୍ୟାଟର୍ନରେ ଅଛେ ଦେଖୁନ୍। ପୁରା ବାରିକି କାମ ରହୁଛେ। ହଁ, ଏଟା ଦେଖୁନ୍, ତାର ବ୍ଲାଉଜ ପିସ୍ ୱାର୍କ। ନୂଆ କଲେକ୍ସନ ମାନେ। ହଁ। ଦେଖୁନ୍। ଏଟା ଖାସ୍ ବିହାଘରିଆ କଲେକ୍ସନ ଲାଗି ଆସିଯାଇଛେ ଦେଖୁନ୍। ଆସିଯାଇଛେ। ଏଟାର ପ୍ରାଇସ୍ ହଉଛେ ମାତ୍ର 5800 ଟଙ୍କା ଦେଖୁନ୍। 5800। ଆଚ୍ଛା, ଦେଖଲେ ଆପଣମାନେ ଇ ଶାଢ଼ୀକେ। ଦେନ୍ ଇ କଲେକ୍ସନ ଦେଖୁନ୍, ପୁରା ସାଇନିଂ ସପ୍ଟା ଉପରେ ଦେଖି ପାରୁଛନ୍, ଲୁକ୍ କେନ୍ତା ରହୁଛେ। ଦେଖୁନ୍, ପୁରା ଭଲସେ। ଏଟା ହଉଛେ ତାର ଆଞ୍ଚଲଟା। ଏଟା ହଉଛେ ତାର ବ୍ଲାଉଜ ପିସ୍। ଦେଖୁନ୍ କାମ। ଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଇଟାର ପ୍ରାଇସ୍ ହଉଛେ ମାତ୍ର 5700 ଟଙ୍କା ଦେଖୁନ୍। 5700 ଟଙ୍କା ଦେଖୁନ୍। 700। ଇଟା ଗୋଟେ ଦେଖୁନ୍, ଗୋଟେ ଦେଖିଥିଲେ, ହଁ। ଇଟା ଆଉ ଗୋଟେ ତାର କଲର ଅପସନ ରେ ଅଛେ ଦେଖୁନ୍। ଆରେ ବାହ! ଇଟା ବ୍ଲାଉଜ ପିସ୍ ବି ୱାର୍କ ଅଛେ। ଲେଟେଷ୍ଟ ଟାଇଟ୍ ବୁନା ସମ୍ବଲପୁରୀ ଶାଢ଼ୀ କଲେକ୍ସନ ଦେଖୁନ୍। ଆଉ ଗୋଟେ ଦେଖୁନ୍। ଇଟା ବି ଆମେ ସ୍କାଏ କଲର ଉପରେ ଗୋଟେ ଦେଖିଥିଲା। ଇଟା ଗୋଟେ ଦେଖୁନ୍। Box pattern. ରେଡ କଲର ଆଉ ଏ ଚନ୍ଦନ କଲର ର କମ୍ବିନେସନ ରେ ଅଛେ ଦେଖୁନ୍। ଏଟାର ପ୍ରାଇସ୍ ବି ହଉଛେ ମାତ୍ର 5400 ଟଙ୍କା। 5400। ଦେଖି ପାରୁଛନ୍, ମେରୁନ ଧଡ଼ି ରହୁଛେ। ଦେଖୁନ୍। ଦେଖୁନ୍ ଇ କଲେକ୍ସନ। ଇଟା ଗୋଟେ ଡବଲ ବର୍ଡର ରେ ଅଛେ ଦେଖୁନ୍। ବହୁତ ମାନବା ଆପଣ ମାନଙ୍କୁ। ବହୁତ ସୁନ୍ଦର କଲେକ୍ସନ ଟେ ଅଛେ ଦେଖୁନ୍। ଇଟା ହଉଛେ ତାର ଆଞ୍ଚଲଟା। ଆଜ୍ଞା। ଇଟା ହଉଛେ ତାର ବ୍ଲାଉଜ ପିସ୍। ହଁ। ଦେଖୁନ୍, ପୁରା ମାଛ ବର୍ଡର ନାଇଁ ନ, ଇନେ ରୁଦ୍ରାକ୍ଷ ବର୍ଡର ଅଛେ। ଇତାର ପ୍ରାଇସ୍ ହଉଛେ ମାତ୍ର 5500 ଟଙ୍କା ଦେଖୁନ୍। 5500। ଇତାର କଲର କମ୍ବିନେସନ କେନ୍ତା ବଢିଆ ଲାଗୁଛେ ଦେଖୁନ୍। ପୁରା ଭଲସେ ଦେଖୁନ୍ ଆପଣ ମାନେ କଲର କମ୍ବିନେସନ। ଆଉ ଗୋଟେ ଦେଖୁନ୍। ଇଟା ତା ଆଉ ଗୋଟେ କଲର। ପୁରା ସେମ୍ କଲେକ୍ସନ। ହଁ। ଇତାର ପ୍ରାଇସ୍ ବି 5500 ଟଙ୍କା ମାତ୍ର। ସେମ୍ ରହେବା। ହଁ। ଆଚ୍ଛା, ଦେଖୁନ୍, ଇ ଶାଢ଼ୀର ଡିଜାଇନ। ଦେଖୁନ୍। ବହୁତ ମହଙ୍ଗା ଶାଢ଼ୀର କାମ ଦିଆ ହେଇଛେ, ବହୁତ ମହଙ୍ଗା ଶାଢ଼ୀର କାମ ଦିଆ ହେଇଛେ, ଦେଖୁନ୍। ଆପଣ ଏ ଶାଢ଼ୀର ରେଟ୍ ଜାନଲେ ପୁରା ଆଶ୍ଚର୍ଯ୍ୟ ଲାଗବା ପୁରା ଏଟା। ଏନ୍ତା ହେ? ହଁ। ଏଟା ହଉଛେ ତାର ବ୍ଲାଉଜ ପିସ୍। ହଁ, ଡବଲ ବର୍ଡର। ଦେଖୁନ୍, ପୁରା ହେଭି ପ୍ୟାଟର୍ନ ଉପରେ। ଏଟାର ପ୍ରାଇସ୍ ହଉଛେ ମାତ୍ର 4700 ଟଙ୍କା ଦେଖୁନ୍। 4700। 700 ଟଙ୍କା। ଆରେ ବାପରେ, ବିଶ୍ୱାସ ମାନେ କରବାଟା ମୁସ୍କିଲ ହେଇଯାଉଛେ। ଦେଖୁନ୍। ଦେଖୁନ୍, କୋଣାର୍କ ପ୍ୟାଟର୍ନ ଅଛି ଦେଖୁନ୍ ଏଟା। ଇଟା ତ ପହେଲା ବୁକିଂ ହେବା, ହାଇ ଡିମାଣ୍ଡେଡ କଲେକ୍ସନ ଆଏ। ଏଟା ହଉଛେ ତାର ଆଞ୍ଚଲଟା। ହଁ। ଡାର୍କ କଫି କଲର ରେ ଅଛେ। ହଁ। ତାର ବ୍ଲାଉଜ ପିସ୍। ହଁ। ଏଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା। ଏଟାର ପ୍ରାଇସ୍ ହଉଛେ ମାତ୍ର 6400 ଟଙ୍କା ଦେଖୁନ୍। 6400 ଟଙ୍କା। 400 ଟଙ୍କା। ଦେଖି ପାରୁଛନ୍ ପୁରା ଶାଢ଼ୀର ଆଉ ଗୋଟେ ଦେଖୁନ୍। ବହୁତ ସୁନ୍ଦର କଲେକ୍ସନ ଆସିଛେ। ଏଟା ଦେଖୁନ୍, ଏଟାର ବର୍ଡର ଦେଖୁନ୍। ଧଡ଼ିଟା ତ କେତନି କେତେ ଉଷାର ରହୁଛେ। ବହୁତ ଉଷାର ରହୁଛେ ଧଡ଼ି। ୟା ଦେଖୁନ୍। ଏଟା ଦେଖୁନ୍। ଏଟା ହଉଛେ ତାର ଆଞ୍ଚଲଟା ମେହେନ୍ଦି କଲର ର। ଏଟା ହଉଛେ ତାର ବ୍ଲାଉଜ ପିସ୍। Blouse piece. ଦେଖୁନ୍, ପୁରା ଏନ୍ତା ଆପଣଙ୍କୁ ମିଲବା। ଫୁଲ ବଡିଟା ଦେଖୁନ୍। ଏଟାର ପ୍ରାଇସ୍ ହଉଛେ ମାତ୍ର 7700 ଟଙ୍କା ଦେଖୁନ୍। 7700 ଟଙ୍କା। 700। ଆଉ ଗୋଟେ ଦେଖୁନ୍, ଏଟା ତାର କଲର ଅପସନ ରେ ଅଛି ଦେଖୁନ୍। ପୁରା ସେମ୍ କଲେକ୍ସନ ନାଇଁ କି? ହଁ, ଏଟା ବି ଦେଖୁନ୍। ଆଚ୍ଛା, ତିନଟା କଲର? ହଁ, ଆଉ ଗୋଟେ କଲର ବି ଅଛି। ଆଚ୍ଛା। ଆମନେ ରଷ୍ଟ କଲର ଟେ ଅଛି। ରଷ୍ଟ କଲର ରେ ଅଛି ନାଇଁ କି? ହଁ। ଆଚ୍ଛା। ଅରେଞ୍ଜ। ଆ ଦେଖୁନ୍, ମୁଇଁ ଦେଖେଇ ଦଉଛେ, ଜୁମ୍ କରିକିରି। ଆ ଦେଖୁନ୍, ରଖା ହେଇଛେ। ଆମେ ଦେଖମା ଆଉ କାଣା ଦେଖବାକେ ମିଲୁଛେ। ଦେଖୁନ୍, ଏଟା ଗୋଟେ ଦେଖୁନ୍, ନବକୁଠି ପ୍ୟାଟର୍ନ ରେ ଅଛି ଏଟା। ନବକୁଠି। ସେଟା ବି ମାନେ ଟିକେ ଚଉଡ଼ା ଧଡ଼ିରେ। ହଁ। ଟିକେ ଚଉଡ଼ା ଧଡ଼ିରେ। ଏ ଦେଖୁନ୍। ଏଟା ଦେଖୁନ୍, ଏଟା ଦେଖୁନ୍, କଲସ ଡିଜାଇନ ଉପରେ ଅଛି ଏଟା। ଏଟା ହଉଛେ ତାର ବ୍ଲାଉଜ ପିସ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍, ଏଟାର ବର୍ଡର ଦେଖୁନ୍। ବହୁତ ସୁନ୍ଦର ଲାଗୁଛେ ତାର ବର୍ଡର। ବହୁତ ସୁନ୍ଦର ହେଇଛେ। ଯେନ୍ଟା କି ଏଟା ବହୁତ ବହୁତ ସୁନ୍ଦରରେ ଚଲୁଛେ ଇ ଶାଢ଼ୀ। ଇହାଦେ ନବକୁଠି ବହୁତ ଚଲୁଛେ। ହଁ। ଦେଖୁନ୍, ଏଟାର ପ୍ରାଇସ୍ ହଉଛେ ମାତ୍ର 7700 ଟଙ୍କା ଦେଖୁନ୍। ଠିକ୍। ତ ଆପଣମାନେ ଇତାର ଦାମଟା ପୁରାପୁରି କନଫର୍ମ ହେଇଗଲେ। ଆଉ ଗୋଟେ ଦେଖୁନ୍। ବହୁତ ସୁନ୍ଦର କଲେକ୍ସନ ଏଇଟା। ଆଜ୍ଞା। ଦେଖୁନ୍। ସେ ପୁରା ଡାର୍କ କଫି ବାଗିର୍ ଆଞ୍ଚଲଟା ରହୁଛେ। ଏଟା ହଉଛେ ତ ବ୍ଲାକ୍ କଲର। ବ୍ଲାକ୍ ହେ? ହଁ, ଏଟା ବ୍ଲାକ୍ କଲର ରେ ଦେଖୁନ୍, ଏଟା ଝୁଣ୍ଟି ଆଞ୍ଚଲ ଅଛେ। ଏଟା ହଉଛେ ତାର ବ୍ଲାଉଜ ପିସ୍। ଆଚ୍ଛା। ଏଟା ଷ୍ଟାଣ୍ଡାର୍ଡ ବର୍ଡର ରେ ଅଛେ। ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡର। ଏଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଆଜ୍ଞା। ଏଟାର କପଡ଼ା କ୍ୱାଲିଟି ତ ବହୁତ ସୁନ୍ଦର ଲାଗବା ପୁରା। ଆଚ୍ଛା। ଏଟାର ପ୍ରାଇସ୍ ହଉଛେ ମାତ୍ର 8800 ଟଙ୍କା। 8800। ଦେଖି ପାରଲେ? ଏଟା ଗୋଟେ ଦେଖୁନ୍, ଇ ଶାଢ଼ୀ। ବାପ ରେ ବାପ। ନୂଆ ଲୁକ୍ ରେ ଦେଖୁନ୍, ନୂଆ ଲୁକ୍ ରେ। ଦେଖୁନ୍, ଏଟା ଦେଖୁନ୍, ଏଟା ହଉଛେ ତାର ଆଞ୍ଚଲଟା। ଏଟା ବ୍ଲାଉଜ ପିସ୍ ରେ ୱାର୍କ ବାହାରବା ଏଟା। ଦେଖୁନ୍ ଶାଢ଼ୀ। ଏଟାର ପ୍ରାଇସ୍ ହଉଛେ ମାତ୍ର 8500 ଟଙ୍କା। 8500। ମସ୍ତ କାମ ହେଇଛେ। ଦେଖୁନ୍, ଏଟା ତାର ଗୋଟେ କଲର ଅପସନ ରେ ଅଛେ, ଦେଖୁନ୍। ଦେଖୁନ୍। ଯେନ୍ଟା ନେଲେ ବି 8500 ଟଙ୍କା ପଡବା। ଦୁଇଟା ସମାନ ରେଟ୍ ଲାଗବା। ହଁ। ଠିକ୍। ଆପଣମାନେ ଜଲଦି ଜଲଦି କଲର ବାଛୁନ୍, କେନ୍ଟା ଭଲ୍ ଲାଗୁଛେ। ଦେଖୁନ୍। ଆଉ ଗୋଟେ ଷ୍ଟାଣ୍ଡାର୍ଡ ବର୍ଡର ରେ ଅଛେ, ଦେଖୁନ୍। ବହୁତ ସୁନ୍ଦର କଲେକ୍ସନ ଏଇଟା। ଯଦି ଆପଣମାନେ ସେମ୍ ଇ ପ୍ୟାଟର୍ନ ଉପରେ ଆଜ୍ଞା କୋନୋ ଯଦି ପାଟ ଚାହେବେ, ତ ପାଟ ବି ପାଇବେ। ଏଟା ହଉଛେ ତାର ବ୍ଲାଉଜ ପିସ୍। ଏଟାର ବର୍ଡର ଦେଖୁନ୍, ବହୁତ ୟୁନିକ୍ ଲାଗୁଛେ ଦେଖୁନ୍। ଟିକେ ଜୁମ୍ କରିନେମା। ହଁ। ଏ ଦେଖୁନ୍। ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ଇନେ ନର୍ତ୍ତକୀ ପ୍ୟାଟର୍ନ ରେ ଅଛେ ଏଟା। ଏଟାର ପ୍ରାଇସ୍ ବି ହଉଛେ ମାତ୍ର 8500 ଟଙ୍କା ଦେଖୁନ୍। 8500। ଠିକ୍। ଏଟା ଆଉ ଗୋଟେ ତାର କଲର ଅପସନ ରେ ଅଛେ ଦେଖୁନ୍। Colour option. ହଁ, ଯେନ୍ଟା ନେଲେ ବି 8500 ଟଙ୍କା ଲାଗବା। ଦୁଇଟା ସମାନ ରେଟ୍ ଲାଗବା। ବାକି ଯଦି ଆପଣମାନଙ୍କୁ ସେମ୍ ଇ କଲେକ୍ସନ ପାଟ ଉପରେ ଦରକାର ତ ପାଟରେ ବି ମିଲିଯିବା। ଆରେ ଦେଖୁନ୍। ଆଉ ଗୁଟେ ଦେଖୁନ୍ ଏଇଟା। ଛୋଟ ଛୋଟ ମିଲନ କାମ ଉପରେ ଅଛି ଏଇଟା। ଆଜ୍ଞା। ଦେଖୁନ୍ କେନ୍ତା ଲାଗୁଛେ। ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍। କଫି ରେଡ୍ କମ୍ବିନେସନ ରେ। ପୁରା ଗର୍ଜିୟସ୍ ଲାଗୁଛେ ପୁରା କଲେକ୍ସନ। ବହୁତ ଗର୍ଜିୟସ୍ ହେଇଛେ। ଏଇଟା ଦେଖୁନ୍, ଏତାର ପ୍ରାଇସ୍ ହଉଛେ ମାତ୍ର 6300 ଟଙ୍କା ଦେଖୁନ୍। 6300। ହଁ। ଦେଖୁନ୍, 6300 ରେ ଆପଣମାନେ ପାଇବେ। ଏଇଟା ଦେଖୁନ୍। ହଁ, ଆରେ ବାହ। ଦେଖୁନ୍, କୁଠି ରେଡ୍ ବ୍ଲାକ୍ ରେ କମ୍ବିନେସନ ରେ ଅଛି ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା। ପୁରା ବିଚିତ୍ରାପୁରୀ ବାଗିର ଲାଗବା ଦେଖୁନ୍। ହଁ, ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏତାର ପ୍ରାଇସ୍ ହଉଛେ ମାତ୍ର 5500 ଟଙ୍କା ଦେଖୁନ୍। 5500। ଦେଖିପାରିଲେ, ବାନ୍ଧ ଧଡ଼ି ରହୁଛେ। ଆଉ ଗୁଟେ ଦେଖୁନ୍ ଏଇଟା। ହଁ। ପର୍ପଲ ଆଉ ମେରୁନ୍ କଲର ର କମ୍ବିନେସନ ରେ ଅଛି ଏଇଟା। ଦେଖୁନ୍ କେନ୍ତା ହେଇଛେ କଲେକ୍ସନ। ଏଇଟା ହଉଛେ ତାର ଆଞ୍ଚଲଟା। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା। ଏତାର ପ୍ରାଇସ୍ ହଉଛେ ମାତ୍ର 5200 ଟଙ୍କା। 5200। ବହୁତ ଆଉ ଗୁଟେ କଲେକ୍ସନ ଦେଖୁନ୍। ଏଇଟା ନ୍ୟୁ ଉତ୍କଳ ଲକ୍ଷ୍ମୀ। ଦେଖୁନ୍, ବିଶ୍ୱ ପ୍ରସିଦ୍ଧ ସମ୍ବଲପୁରୀ ଶାଢ଼ୀ କଲେକ୍ସନ। ବହୁତ ଚଲୁଛେ, ବହୁତ ଡିମାଣ୍ଡ ରହୁଛେ, ଗୁଟେ ନୂଆ ଲୁକ୍ ରେ ଆସିଛେ। ଏଇଟା ହଉଛେ ତାର ଆଞ୍ଚଲଟା, ଇନେ ବ୍ଲାଉଜ ପିସ୍ ଆସିଯିବା। ଆଚ୍ଛା। ଦେଖୁନ୍, ପୁରା ଷ୍ଟାଣ୍ଡାର୍ଡ ବର୍ଡର ରେ ଅଛି ଏଇଟା। ଏତାର ପ୍ରାଇସ୍ ବେଶୀ ନାଇଁନ, ପୁରା ଏଫୋର୍ଡେବଲ ପ୍ରାଇସ୍ ରେ ଅଛେ। ଏତାର ପ୍ରାଇସ୍ ମାତ୍ର 6400 ଟଙ୍କା ଦେଖୁନ୍। ଠିକ୍, ତ ଆପଣମାନେ ଇତାର ଦାମ ଜାନଲେ କେତେ ପଡବା। ଦେଖୁନ୍, ଆଉ ଗୁଟେ କଲେକ୍ସନ ଦେଖୁନ୍। ଏଇଟା ଡବଲ ବର୍ଡର ରେ ଅଛି ଦେଖୁନ୍। ଦୁଇଟା ସମାନ ଅଛି କାଇଁ ଯେ? ନାଇଁ, ନାଇଁ, ଅଲଗା ଅଛି ଏଇଟା। ଅଲଗା ଅଛି, ହଁ, ଏଇଟା ଡବଲ ବର୍ଡର ରେ ଅଛି। ଆଚ୍ଛା, ଦାମଟା ଆମେ ଜାନମା କେତେ ଲଗାବେ, ପହେଲା କାମଟା ଦେଖି ନଉନ୍। ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍। ଇନେ ବି ବ୍ଲାଉଜ ପିସ୍ ବାହାରି ପଡବା। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ବଡିଟା ବଢିଆ। ଦେଖୁନ୍, ଆଉ ଗୁଟେ ଭେରାଇଟି। ସବୁ ଦେଖୁନ୍, ଟିକେ ଅଲଗ ଅଲଗ ରହୁଛେ। ହଁ। ଇତାର ଧଡ଼ି ଦେଖୁନ୍ କେନ୍ତା ରହୁଛେ, ଇତାର ଧଡ଼ି ଦେଖୁନ୍ କେନ୍ତା ରହୁଛେ। ତ ଇତାର ପୁରା ଲୁକ୍‌ଟା ଆପଣମାନକୁ କିଛି ଇ ହିସାବେ ମିଲିଯିବା। ଇଟା ମାନେ ଫାର୍ଷ୍ଟ କପି ଏଇଟା। ଏଇଟା ହଉଛେ ତାର ଆଞ୍ଚଲଟା ଦେଖୁନ୍, ଇନେ ବ୍ଲାଉଜ ପିସ୍ ନାଇଁ ବାହାରେ। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଇତାର ପ୍ରାଇସ୍ ହଉଛେ 9500 ଟଙ୍କା ମାତ୍ର। 9500। ଦେଖଲେ? ଆଉ ଗୁଟେ କଲେକ୍ସନ ଦେଖୁନ୍। ଡବଲ ବର୍ଡର ଉପରେ ଅଛି ଦେଖୁନ୍। ଦେଖୁନ୍, ପୁରା ପିଓର ସୂତା ଧଡ଼ି। ଦେଖଲେ? ଦେଖୁନ୍, ଇତାର ଆଞ୍ଚଲ ସାଇଡଟା। ଏଇଟା ହଉଛେ ତାର ଆଞ୍ଚଲଟା। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଏତାର ପ୍ରାଇସ୍ ହଉଛେ ମାତ୍ର 11,800 ଟଙ୍କା ଦେଖୁନ୍। 11,800। ଏଇଟା ଗୋଟେ ଉତ୍କଳ ଲକ୍ଷ୍ମୀ ଦେଖୁନ୍, ପୁରା ଫାଇନ୍ କ୍ୱାଲିଟିର ଯେନ୍ଟା। ଆଚ୍ଛା, ଆଚ୍ଛା, ଆଚ୍ଛା। ଉତ୍କଳ ଲକ୍ଷ୍ମୀ ବହୁତ କ୍ୱାଲିଟିର ଅଛି ଆମର। ହଁ, ଦେଖୁନ୍, ଫାଇନ୍ କ୍ୱାଲିଟିର। ପୁରା ଫାଇନ୍ କ୍ୱାଲିଟିରେ। ଇତାର ଧଡ଼ି ଦେଖୁନ୍, ଧାନ ଖେଳ ଡିଜାଇନ ପଡ଼ିଛେ ଧଡ଼ି ଥି। ଦେଖଲେ ଆପଣମାନେ, ଆରେ ଦେଖୁନ୍ କଲେକ୍ସନ। ଏଇଟା ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା, ଏନେ ବ୍ଲାଉଜ ପିସ୍ ବାହାରି ପଡବା ଦେଖୁନ୍। ବାହାରି ଯିବା। ଇତାର ବର୍ଡର ତ ବହୁତ ୟୁନିକ୍ ଲାଗୁଛେ ଦେଖୁନ୍। ବହୁତ ୟୁନିକ୍ ଅଛେ। ଦେଖୁନ୍, ଧାନ ଖେଳ ଡିଜାଇନ ରେ ଧଡ଼ି ଆଉ ନୂଆ ଲୁକ୍ ରେ ଉତ୍କଳ ଲକ୍ଷ୍ମୀ। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା। ଇତାର ପ୍ରାଇସ୍ ହଉଛେ ମାତ୍ର 13,500 ଟଙ୍କା ଦେଖୁନ୍। 13,500। ମାତ୍ର ବେଲେ ଆପଣମାନେ ଟିକେ ବୁଝବାକେ ଚେଷ୍ଟା କରୁନ୍, 13,500 ଇନେ ରହୁଛେ ବୁନକର ହାଉସ ରେ। ବାକି ବାହାରେ କେତେ ପଡବା ଯଦି ଆପଣମାନେ ଜାନବାକେ ଚାହୁଁଛନ୍, ଆପଣମାନେ ଟିକେ ପଚରେ ଉଚରେ ଦେଖୁନ୍। ଏଇଟା ହଉଛେ ତାର ଆଞ୍ଚଲଟା, ଏନେ ବ୍ଲାଉଜ ପିସ୍ ବାହାରି ପଡବା ବ୍ଲୁ କଲର ର। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ବହୁତ ପ୍ୟାରା କଲେକ୍ସନ ହେଇଛେ। ଏତାର ପ୍ରାଇସ୍ ହଉଛେ ମାତ୍ର 8500 ଟଙ୍କା ଦେଖୁନ୍। 8500 ଟଙ୍କା। 500। ଦେଖଲେ? ଆଉ ଗୋଟେ ଦେଖୁନ୍। ହଁ। ବହୁତ ସୁନ୍ଦର କଲେକ୍ସନଟା କି। ବହୁତ ସୁନ୍ଦର ହେଇଛେ, ପୁରା ହେଭି ଲୁକ୍ ଉପରେ। ହଁ, ଦେଖୁନ୍, ପୁରା ହେଭି ଲୁକ୍। ଆଞ୍ଚଲ ଦେଖୁନ୍। ତାର ଆଞ୍ଚଲଟା ବ୍ଲାକ୍ କଲର ରେ ଅଛି ଦେଖୁନ୍। ଆଉ ବ୍ଲାକ୍ କଲର ର ବ୍ଲାଉଜ ପିସ୍ ବାହାରି ପଡବା। ତ ଇତାର ପୁରା ଦିହି ସାରା କାମ ଏନ୍ତା ରହେବା। ହାଇ ଦେଖୁନ୍। ଏଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ଫୁଲ ବଡିଟା। ଏତାର ପ୍ରାଇସ୍ ହଉଛେ ମାତ୍ର 11,500 ଟଙ୍କା ଦେଖୁନ୍। 11,500 ଟଙ୍କା। 500। ଦେଖଲେ? ଆରେ ବାହ, ଇ ଶାଢ଼ୀଟା ଦେଖୁନ୍, ସେ ପୁରା ସେଡୋ ୱାର୍କ ହେଇଛେ। ଦେଖୁନ୍। ପୁରା ହାତେ ଡ୍ରଇଂ କଲା ଲାଖାନ ହେଇଛେ ଦେଖୁନ୍। ବୋଇତ ଆଉ ଫୁଲ ଡିଜାଇନ ରେ। ଏଇଟା ଦେଖୁନ୍। ଏଇଟା ଦେଖୁନ୍, ତାର ଆଞ୍ଚଲ ବହୁତ ସୁନ୍ଦର ଲାଗୁଛେ, ପୁରା ବୋଇତ ପ୍ୟାଟର୍ନ ରେ ଅଛେ। କେତରା ପୁରା କଲରଫୁଲ ହେଇକି ଅଛେ ଦେଖୁନ୍। ଆର୍ ଇତାର ମୁହଁଟା ଆପଣମାନେ ସାମନା ବାଟୁ ଦେଖୁନ୍, କାମ କେନ୍ତା ରହୁଛେ, ଲୁକ୍ କେନ୍ତା ରହୁଛେ, ଆପଣମାନେ ଜାନି ପାରବେ। ଦେଖୁନ୍। ଏଟା ବହୁତ ପୁରୁଣା ଡିଜାଇନ, ପୁରୁଣା ଡିଜାଇନ ହେଲେ ବି ଏତେ ବହୁତ ବଢିଆ ଚଲୁଛେ ପୁରା। ପୁରା ଡିମାଣ୍ଡ ଅଛି। ଡିମାଣ୍ଡ ଅଛି ନାଇଁ କି? ଆଚ୍ଛା। ଏଟା ମିଲେ ନାଇଁ ସବୁ ଟାଇମ। ଆଚ୍ଛା, ଆଚ୍ଛା, ସବୁ ଟାଇମ ରେ ନାଇଁ ମିଲେ। ନାଇଁ ମିଲେ। ଏଟା ସିଙ୍ଗଲ ପିସ୍ ଆସିଛେ ଦେଖୁନ୍। ଏତାର ପ୍ରାଇସ୍ ହଉଛେ ମାତ୍ର 8000 ଟଙ୍କା ଦେଖୁନ୍। 8000 ଟଙ୍କା। ସବୁବେଲେ ନାଇଁ ମିଲେ? ନାଇଁ ମିଲେ। ଆଚ୍ଛା। ଦେଖୁନ୍, ମିଲନ କଲେକ୍ସନ ବକ୍ସ ଡିଜାଇନ ରେ। ପୁରା ଫାଇନ ସୂତାରେ ଆପଣମାନେ ପାଇବେ। ଆଉ ବୁନା ଦେଖୁନ୍, ପୁରା ଟାଇଟ୍ ରହୁଛେ। ମୁହଁଟା ଦେଖିନଉନ୍ କେନ୍ତା ରହୁଛେ। ତାର ମୁହଁଟା କେତେ ବଢିଆ ଲାଗୁଛେ ଦେଖୁନ୍ ପୁରା। ପୁରା ସେ ଫଟୋ ଲେଖା ଲାଗୁଛେ। ଅଛେ ଦେଖୁନ୍। ପୁରା ଆଲବମ ଫଟୋ ଲେଖା ଲାଗୁଛେ। ଏ ଦେଖୁନ୍ କଲେକ୍ସନ। ଇଟା ହଉଛେ ତାର ଫୁଲ ବଡିଟା ଦେଖୁନ୍। ବଡିଟା। ଦେଖୁନ୍, ଇତାର କପଡ଼ା କ୍ୱାଲିଟି ବି ବହୁତ ବଢିଆ ଲାଗବା ଇଟା। ଦେଖିକରି ଆପଣ ମାନେ ଜାନି ପାରୁଥିବେ, ଦେଖିଲେ। ଆଉ ଗୋଟେ ଦେଖୁନ୍। ଆରେ ବାହ, ଇଟା ଉତ୍କଳ ଲକ୍ଷ୍ମୀ କାଣା ଇଟା? ହଁ। ଉତ୍କଳ ଲକ୍ଷ୍ମୀ ହେ? ହଁ। ଦେଖୁନ୍, ମୋର୍ ଭିଡିଓ କଲା ଦିନୁ, କଲର ରେ ଆସିଛେ ଇଟା। ମୋର୍ ଭିଡିଓ କଲା ଦିନୁ ଆଜି ପହେଲା ଦେଖଲି ମୁଇଁ ଏନ୍ତା କଲର ଆଉ ଡିଜାଇନ ରେ ଉତ୍କଳ ଲକ୍ଷ୍ମୀ। ଇଟା ହଉଛେ ତାର ଆଞ୍ଚଲଟା। ଇଟା ପହେଲା କରି ଆସିଛେ? ହଁ। ଆଚ୍ଛା। ଇଟା ହଉଛେ ତାର ବ୍ଲାଉଜ ପିସ୍। ଦେଖୁନ୍, ବହୁତ ସୁନ୍ଦର କଲେକ୍ସନ, ନୂଆ ଡିଜାଇନ ଉତ୍କଳ ଲକ୍ଷ୍ମୀ ଶାଢ଼ୀରେ ବ୍ଲାଉଜ ପିସ୍ ରହୁଛେ। ମଲ୍ଟି କଲର ରେ ଅଛି ଇଟା। ପୁରା ମଲ୍ଟି କଲର। ଏ ଦେଖୁନ୍, ପୁରା ମଲ୍ଟି କଲର। ଏଟା ଧଡ଼ିଟା ଗୋଟେ ଦେଖୁନ୍, ଅଲଗା ପ୍ରକାର ଲାଗବା ଟିକେ। ଆଚ୍ଛା, ଟିକେ ଜୁମ୍ କରିନେମା। ଦେଖୁନ୍, ମାଛ ସାଙ୍ଗେ ତାରା ପଡ଼ିଛେ। ଆଚ୍ଛା, ଭଲ, ବଢିଆ ଲାଗଲା। ଏତାର ପ୍ରାଇସ୍ ହଉଛି ମାତ୍ର 8400 ଟଙ୍କା ଦେଖୁନ୍। 8400। ତାରପରେ ଗୋଟେ ଦେଖୁନ୍, ଏଟା ଥାନ ଡିଜାଇନ ରେ, ହାତୀ ଡିଜାଇନ ରେ ଆସିଛେ। ଦେଖୁନ୍। ଏଟା ଆମର ସବୁବେଲେ ଆଇସି। ହେଲେ ଷ୍ଟକ୍ ଆଉଟ୍ ହେଇଯାଇଛି ଏଟା ମାନେ। ଥାନ କଲେକ୍ସନ ଏତ୍କି ହେଭି ଡିଜାଇନ ରେ। ହଁ। ଇନେ ବହୁତ ହେଭି ହେଭି ଶାଢ଼ୀ ମାନେ ବି ରହିଛି। ଆପଣ ମାନେ ଥରେ ଭିଜିଟ କରନ୍ତୁ ଏଇ ଦୋକାନ କେ ଆମର। ଆପଣ ମାନେ ପାଇପାରିବେ ବଢିଆ ବଢିଆ କଲେକ୍ସନ, ପୁରା ନ୍ୟୁ ଡିଜାଇନ ମାନେ ବି ପାଇପାରିବେ। ଆଚ୍ଛା। ହଁ। ଦେଖୁନ୍। ତ ଏଇଟା ଗୁଟେ ନୂଆ ଡିଜାଇନ ଟେ ଦେଖବାକେ ମିଲଲା। ତାରପରେ ଦେଖୁନ୍, ଏ ଦେଖୁନ୍, ଥାନ ଉପରେ, ହଁ। ସପ୍ଟା କାମ ଉପରେ, କେନ୍ତା କାମ ଉପରେ ଅଛି। ଆରେ ଭାଇ, ଆରେ ଭାଇ, ହଁ ଦେଖୁନ୍। ଜଲଦି ଜଲଦି ବୁକିଂ କରୁନ୍, ନାଇଁ ହେଲେ ଇ କଲେକ୍ସନ ଆଉ କିଏ ଘିନି ନେଇଯିବେ। ହଁ। ଦେଖୁନ୍। ଏ ଦେଖୁନ୍, ଆଞ୍ଚଲଟା ଏଟା ରହିଲା, ଫୁଲ ବଡିରେ ଦେଖିଦମା। ଏଟା ବି ପୁରା ଫାଇନ କ୍ୱାଲିଟି। ଆପଣ ମାନେ ଆସିକି ପୁରା ଛୁଇଁକି ଦେଖିଦଉନ୍। ବହୁତ ବଢିଆ ରହିବା ଏଟାର କ୍ୱାଲିଟି। ଆଚ୍ଛା, ଆଚ୍ଛା। ଏଟାର ରେଟ୍ ଅଛି ଆପଣ ଦେଖୁନ୍, 9400 ଟଙ୍କା ଅଛି। 9400। ହଁ। ଆଉ ଗୋଟେ ଏଇଟା ଦେଖୁନ୍, କେତେ କଲେକ୍ସନ ମାନେ ଦେଖୁନ୍ ପୁରା। ଦେଖୁନ୍। ବାପରେ, ସିଙ୍ଗଲ ଧଡ଼ିରେ ବହୁତ ବଢିଆ ଲାଗୁଛେ। ପୁରା ଛୋଟ ଧଡ଼ି ରହୁଛେ। ବହୁତ ହି ବଢିଆ ଲାଗବା ଆଞ୍ଚଲଟା ବି। ଦେଖୁନ୍, ମାଛ ମୁହଁ। ଦେଖୁନ୍, ଫୁଲ ବଡିଟା ଦେଖିଦଉନ୍। ଫୁଲ ବଡି ଦେଖୁନ୍, ପୁରା ମିଲନ କାମ। ପୁରା ମିଲନ କାମ ରହୁଛେ। ତ ଇ ଶାଢ଼ୀ ଆପଣ ମାନେ ଭଲସେ ଦେଖିନେଲେ। ଆସୁନ୍, ଆହୁରି ଆଗକେ ବଢ଼ମା। ଏ ଦେଖୁନ୍, ଏଇଟା ଗୋଟେ ଲାଇଟ କଲର ଉପରେ ଆସିଗଲା। ଲାଇଟ କଲର ଉପରେ। ହଁ, ବହୁତ ବଢିଆ ଚଲସି ଆମର। ଏ ଦେଖୁନ୍। ସବୁ ଟାଇମ୍ ରେ ସରି ଯାଇସି ଏଟା ମାନେ। ସବୁ ଟାଇମ୍ ସରି ଯାଇସି। ସରି ଯାଇସି, ତାର ସବୁବେଳେ ଷ୍ଟକ୍ ନାଇଁ ଥାଏ। ହଁ। ଭିଡିଓ ଦେଖୁନ୍ ସାର୍, ସାଙ୍ଗେ ସାଙ୍ଗେ ପଲେଇ ଯାଇସି ଏଟା। ଆଚ୍ଛା। ଆଉ ଆଇସନ୍ ଭିଡିଓ ଦେଖିକି, ଇ ଭିଡିଓ ମୋବାଇଲରେ ଦେଖେଇଦେବେ, ଇ ଶାଢ଼ୀଟା ଦଉନ୍ ବୋଲବେ, ଏତ୍କି ଧରିକି ପଲାସନ୍। ଆଚ୍ଛା। ଏଟା ହେନ୍ତା ଡିମାଣ୍ଡ ରହିସି। ହେନ୍ତା ଡିମାଣ୍ଡ ରହିସି। ଇ ଶାଢ଼ୀ ଗୋଟେ ହେନ୍ତା ଡିମାଣ୍ଡ ରହିସି ଦେଖୁନ୍। ଆଚ୍ଛା। ଦେଖୁନ୍, ଇ ଶାଢ଼ୀ ବି ହେନ୍ତି ଡିମାଣ୍ଡିଂ କଲେକ୍ସନ ହେ। କଲେକ୍ସନ ମାନେ ଏଟା। ଦେଖୁନ୍ ଭେରାଇଟି। ଆମେ ଖାଲି ଭିଡିଓରେ ସେପାଟ ଦେଖାବାର୍ ଲାଗି ଲୁକେଇକି ରଖସୁଁ ଏଟା ମାନେ। ଆଚ୍ଛା, ଆଚ୍ଛା, ଆଚ୍ଛା। ନାହେଲେ ଅର୍ଡର ବହୁତ ରହିସି ଏଟା ମାନେ। ବହୁତ ଅର୍ଡର ରହିସି। ହଁ, ଇ ଶାଢ଼ୀ ଲୁକେଇ ରଖବାକେ ପଡୁଛି? ଲୁକେଇକି ରଖା ପଡୁଛି ପୁରା। ଆଚ୍ଛା। ହଁ। ତାରପରେ ଦେଖୁନ୍, ବୁନକର ଶାଢ଼ୀ ଗୋଟେ ଦେଖମା କଟନ ଉପରେ। କଟନ ଉପରେ କ୍ୱାଲିଟି ପୁରା ଫାଇନ, ଫାଇନ, ଫାଇନ କ୍ୱାଲିଟିର। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖମା ସେଟା କେନ୍ତା ଶାଢ଼ୀ ହେ। ଓହୋ। ଆପଣ ମାନେ ଆସିକି ଥରେ ଦେଖିକି ଯାଉନ୍, ନାହେଲେ କଲେକ୍ସନ ଯିଏ ପାଇବେ, ଏଟା କମେଣ୍ଟ ଦ୍ୱାରା ବତାବେ। ଏଟାର କ୍ୱାଲିଟି କେନ୍ତା ରହୁଛେ ଖାଲି ବତାବେ ଆମକୁ ଟିକେ। ଆଚ୍ଛା, ମାନେ ଖାସ୍ ବୁନକର କଲେକ୍ସନ ନାଇଁ କେଁ? ଏଟା ବ୍ଲାଉଜ ପିସ୍ ରେ ୱାର୍କ ଆସିଯିବା। ୱାର୍କ ଆସିଯିବା। ଦେଖୁନ୍। ଦେଖୁନ୍। ଆପଣ ମାନେ ଆଗରୁ ମେହେର ଶାଢ଼ୀ ଦେଖିଛନ୍, ଲେକିନ୍ ସେ ମେହେର ଶାଢ଼ୀ ଆଉ ଇ ମେହେର ଶାଢ଼ୀ ଅଲଗ ଅଛି। ନା, ବୁନକରର ସବୁ ପୁରା ଡିଟେଲ ଅଛି ଦେଖୁନ୍। ହଁ, ହଁ, ମାନେ ଯାହା ଯାହା କାମ ହେସି, କେନ୍ତା କାମ ହେସି, ସବୁ ଇଥି ଦର୍ଶା ହେଇଛେ। ଏଟା କଟନ ପାଟ ଉପରେ ଗୋଟେ ଆସିଗଲା ଦେଖୁନ୍। ଆଜ୍ଞା। କେନ୍ତା କାମ ଉପରେ ଦେଖୁନ୍ ପୁରା। ବଢିଆ କାମରେ ଅଛି। କଟନ ପାଟ। ଏଟା ଫେର ବି ବ୍ଲାଉଜରେ ୱାର୍କ ଅଛି। ବ୍ଲାଉଜ ପିସ୍ ରେ ୱାର୍କ ଆସବା। ବ୍ଲାଉଜ ପିସ୍ ରେ ୱାର୍କ ଆସିଯିବା ଦେଖୁନ୍। କାମ ୱାର୍କ ର ପୁରା ଷ୍ଟାଣ୍ଡାର୍ଡ ୱାର୍କ ଦେଇଛେ। ଷ୍ଟାଣ୍ଡାର୍ଡ ୱାର୍କ। ହଁ। ହଁ, ଦେଖୁନ୍। ଦେଖୁନ୍, ଏଟା ଫୁଲ ବଡି। କେନ୍ତା ହେଇଛେ। କେନ୍ତା ଲାଗୁଛେ ଦେଖୁନ୍। ଦେଖିଲେ ଆପଣ ମାନେ? ତାପରେ ଏଟା ଗୋଟେ ଆଉ ଗୋଟେ ଦେଖିଦେମା। ତାରପରେ ଆମର ଯେନ୍ଟା ମେଘା ସେଲ୍ ରେ ଅଛେ ଶାଢ଼ୀ, ହେଟା ଟିକେ ଦେଖମା ଆମେ। ଏଟା ଗୋଟେ କଟନ ପାଟ ଆସିଗଲା। ଟିକେ ଦେଖିଦେମା। ଦେଖୁନ୍। କୋଣାର୍କ ଉପରେ ପିଓର ପାଟ, ହାଫ ଟିସୁର ପୁରା ମେଘା ସେଲ୍ ଲାଗବା। ଆଚ୍ଛା, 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 ଆଚ୍ଛା। ତ ଆପଣ ମାନେ ବୁଝି ପାରୁଛନ୍, ଆଜ୍ଞା ଘରେ କାଣା କହୁଛନ୍? ଦେଖୁନ୍, ପାଟର ମେଘା ସେଲ୍। ପାଟରେ ମେଘା ସେଲ୍। 2025 ର ମେଘା ସେଲ୍, ଏଟା ଲାଷ୍ଟ ରହିଲା। ଆଚ୍ଛା। ଆପଣ ମାନେ ଯିଏ ଯିଏ ନେବାର ଅଛି, ହଁ, ଶୀଘ୍ର ସାଙ୍ଗେ ସାଙ୍ଗେ ନେଇଯିବେ ବୋଲେ ପାଇପାରବେ। ପାଇପାରମା। ନାହେଲେ ଇ ସେଲ୍ ଟା କେନ୍ସି ଜାଗାରେ ବି ନାଇଁ ପାନ୍। ଆରେ ଭାଇ। ଖାସ୍ ଇଟା ବୁନକାର କଲେକ୍ସନ ରୁ ପାଇପାରସନ୍। ଇଟା ରେଟ୍ ଅଛି ମାତ୍ର 17,500। ଇତାର ଦାମ ହଉଛେ 17,500। 17,500। ଆପଣ ପୁରା ବେପାରୀ ରେଟ୍, ହୋଲସେଲ ରେଟ୍ କଷ୍ଟମର କୁ ପୁରା ଲାଗିଗଲା ଏଟା। ଆଚ୍ଛା। ମେଘା ସେଲ୍। ମେଘା ସେଲ୍। ଦେଖୁନ୍। ଦେଖୁନ୍, ବେପାରୀ ରେଟ୍ ନୁ ଡାଇରେକ୍ଟ ଆପଣ ମାନକୁ ରେଟ୍ ଲାଗିଗଲା। ହଁ। ଆଉ ମେଘା ସେଲ୍ ରେ ଦେମୁ ଭଲ ରେଟ୍ ଦେଲେ ସିନା। ଆଉ କଲର ଫେନି ଯେତେଟା ଖୋଜଲେ ମିଲି ପାରଲେ ସିନା ଫେନି। ଦେଖୁନ୍ କେତେଟା ମିଲି ପାରବା ଦେଖୁନ୍। ମାନେ କଷ୍ଟମର କୁ ଡାଇରେକ୍ଟ ବେପାରୀ ଦାମ ରେ। ଗୋଟେ ଗୋଟେ ପିସ୍ ରେ ତ ମେଘା ସେଲ୍ ଦେଲେ ନାଇଁ କାମ ଦିଏ। ଆପଣ ମାନକୁ ପାଞ୍ଚଟା 10ଟା ମେଘା ସେଲ୍ ଦେମା, ଯେନ୍ତା ପାଞ୍ଚ ଜଣ 10 ଜଣ ପାଇ ପାରବେ। ଆଚ୍ଛା। ଦେଖୁନ୍, ଦେଖୁନ୍। ଦେଖୁନ୍। କେତେ କେନ୍ତା କଲେକ୍ସନ ଭେରାଇଟି ମାନେ ରହୁଛେ। ମେଘା ସେଲ୍। ହଁ, ମେଘା ସେଲ୍ କେତେଟା କଲର, ଇ କେତେଟା ବାହାରୁଛେ ଦେଖୁନ୍ ଶାଢ଼ୀ ମାନେ ପୁରା। ଏଟା ଆମର ନିଜର ତିଆରି, ନିଜର ତିଆରି। ପୁରା ବଢିଆ ରେଟ୍ ଲାଗି ପାରବା। ବଢିଆ ରେଟ୍ ଲାଗି ପାରବା। ପୁରା ହୋଲସେଲ ପ୍ରାଇସ୍। ପୁରା ହୋଲସେଲ ପ୍ରାଇସ୍। ଦେଖୁନ୍, ଇ କଲେକ୍ସନ। ଏଟା ଯେନ୍ଟା କି ବେପାରୀ ଦିଆ ଆସି, ହେ ରେଟ୍ ରେ ବି ଦିଆ ହଉଛେ ପୁରା। ଆଚ୍ଛା, ଆଚ୍ଛା। କଷ୍ଟମର କୁ। ମାନେ ବେପାରୀ ମାନକୁ ଯେ ରେଟ୍ ରେ ଦିଆ ହଉଛି, ହଁ, ସେ ରେଟ୍ ରେ କଷ୍ଟମର କୁ ଦିଆ ହେବା। ହଁ, ହେଟା କୋଣାର୍କ ଉପରେ ଦିଆ ହେଇଛି। ପୁରା ଖୁସିର ଖବର ହେ। ଦେଖୁନ୍। ଏଟା ଆସିଗଲା 7500। 7500। ମାତ୍ର 7500। ଖୁସିର ଖବର ହେ। ଆପଣ ହୋଲସେଲ ଜାଗାଟା, ଏଟା ପୁରା ପିଓର ପାଟର ଏଟା। ଏଟା ବି 7500। 7500। 9200 ଦେଖୁନ୍, ପୁରା କ୍ୱାଲିଟି ପୁରା ପୁରା ବାନ୍ଧ ବାଲା। ବହୁତ ବଢିଆ କ୍ୱାଲିଟି। ଆଚ୍ଛା। ଟିକେ ପାଖୁ ଦେଖିଦେମା। ବହୁତ ଜାଗାରେ ମିକ୍ସ ପାଟ ଦେଖୁଥିବେ, ହେଲେ ଇ କ୍ୱାଲିଟି ନାଇଁ ପାଏ। କେନ୍ସି ଜାଗାରେ ବି ନାଇଁ ପାଏ, ମୁଁ କହୁଛେ। ହଁ, ଆପଣ ନେଲେ ବି ଜାନି ପାରବେ କରିକି। ଟିକେ ଅଲଗ ରହୁଛେ ଆଜ୍ଞା। ବହୁତ ପୁରା ଫାଇନ କ୍ୱାଲିଟି, ପିଟା ବୁନା। ପିଟା ବୁନା। ପିଟା ବୁନା। ଆଚ୍ଛା, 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 ପିଟା ବୁନା। ହଁ। ଆମର ମଙ୍ଗା ବୁନା ତ ଆପଣ ମାନେ ନାମ ଶୁନିଥିବେ, ହଁ। ଆଜ୍ ନାମ ଶୁନୁନ୍ ପିଟା ବୁନା। ପିଟା ବୁନା, ଏଟା ପୁରା ପିଟି ପିଟି ବୁନା ହେଇଛେ ଟାଇଟ ରେ। ପିଟି ପିଟି ନାଇଁ କେଁ? ହଁ। ଦେଖୁନ୍। ଏ ଦେଖୁନ୍। ଏଟା ରେଟ୍ ଅଛେ 9200 ଟଙ୍କା ମାତ୍ର। ଆଚ୍ଛା, ଆର୍ ଏଟା ଯେନ୍ ଧରିଛନ୍? ଏଟା ବି ଦେଖିଦେମା ରେଟ୍ ମାନେ। ଏଟା ବି କାଣା ରେଟ୍ ଲାଗବା ନାଇଁ କେଁ? ବଢିଆ ଲାଗବା, ହଁ। ବଢିଆ ରେଟ୍ ଲାଗବା। ଦେଖୁନ୍, ଆଚ୍ଛା। କ୍ୱାଲିଟି ବି ପୁରା ବହୁତ ବଢିଆ। ଏଟା ବି 9200। 9200। ଯେନ୍ଟା ନେଲେ ବି 9200 ଟଙ୍କା। ଆଚ୍ଛା, ଦେଖୁନ୍, ଇ ଶାଢ଼ୀ। ଏ ସବୁ ନିଜର ଆମର ତିଆରି ହେ। ଆଚ୍ଛା। ଆମର ବୁଣାକାର ବହୁତ ଅଛନ୍। ଆଉ ତିଆରି କରାହେସି। ଯେନ୍ଟା କି ବୀରମହାରାଜପୁର ସୋନପୁର ଡିଷ୍ଟ୍ରିକ୍ଟ ରେ, ଆଜ୍ଞା, ବୁନାଇ କରାହେସି। ଆଚ୍ଛା। ଦେଖୁନ୍, ଏଟା। ଆପଣମାନେ ନାଁ ତ ପକ୍କା ଶୁନିଥିବେ, ବୀର ମହାରାଜପୁର, ହଁ, ସୋନପୁର। ସୋନପୁର। ସେନୁ ଇ ସବୁ ଶାଢ଼ୀ କଲେକ୍ସନ ନିଜର ତିଆରି ଆସୁଛେ। ଏଟା। ଆଜ୍ଞାକର ଗାଁ ବି। ଏଟା ବି 9200। ହେନ ହିଁ ହେ। 9200 ଦେଖୁନ୍। 9200। ହଁ। ଦେଖୁନ୍। ଆଜ୍ଞା ଘରେ ଜାଗା ଜାଗା ସୋନପୁରୀ ଯୁଗାସନ। 9200। 9200, ଦେଖୁନ୍। ଆଉ ଜଣେ ବିକବାର୍ ଲାଗି ନେଲେ ବି ଆମର ନିକେ ଭିଜିଟ କରୁନ୍। ପୁରା ହୋଲସେଲ ନୁ ପୁରା ହୋଲସେଲ ରେଟ୍ ଲାଗ୍ବା। ଆପଣ ମାନେ କେନ୍ସି ଭାବି ନାଇଁ ପାରନ୍ ଯେ ଏନ୍ତା ରେଟ୍ ରେ ଲଗାଲେ ବୋଲିକି। ଲଗାଲେ ବୋଲି ଭାବି ବି ଭାବି ନାଇଁ ପାରନ୍। ଆଚ୍ଛା, ଆଚ୍ଛା, ଆଚ୍ଛା। ଏ ଦେଖୁନ୍, ଏଟା ଆସିଗଲା, ଏଟା ବି 9200। ତ ଆପଣ ମାନେ ନୂଆ ବେପାର, ହଁ, ଷ୍ଟାର୍ଟ କରବାକେ ଚାହୁଁଛନ୍, ହଁ, ତ ଜରୁର। ହଁ, ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ କେ ଆସୁନ୍। ହଁ। ଆଉ ନେଇକି ଯାଉନ୍ କଲେକ୍ସନ। ଜରୁର ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ ସାଙ୍ଗେ ଯୋଗାଯୋଗ କରୁନ୍। ଯୋଗାଯୋଗ କରୁନ୍, ହଁ। 9200। 9200। ତାରପରେ ନବକୁଠି ଉପରେ ମିକ୍ସ ପାଟ ଦେଖମା। ନବକୁଠି ମିକ୍ସ ପାଟରେ। ହଁ, ଏନ୍ତି ସାର୍ ବୁନା ହେଇଛି, ବୁନେଇ କରା ହେଇଛି। ହଁ। ପୁରା ପିଓର ପାଟ ବୋଲବେ ଇଏ ଦେଖବା। ଆଚ୍ଛା, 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 ଆଚ୍ଛା। ପିଓର ପାଟ ବୋଲବେ। ଏନ୍ତା ହିସାବେ ବୁନା ହେଇଛେ, ଏନ୍ତା ହିସାବେ ବୁନା ହେଇଛେ। ତାର ଆଞ୍ଚଲଟା ରହିଲା ଏଟା। ନବକୁଠି ମିକ୍ସ ପାଟ। ମିକ୍ସ ପାଟ। ଦେଖଲା ପିଓର ପାଟ ଲେଖା ଲାଗବା। ପିଓର ପାଟ ପିନ୍ଧଲା ଲେଖେ ଲାଗବା। ହଁ। ଇତାର ରେଟ୍ ଅଛି ଦେଖୁନ୍ ମାତ୍ର 10,000 ଟଙ୍କା ମାନେ। 10,000 ଟଙ୍କା। ପୁରା ଫାଇନ କ୍ୱାଲିଟି। Fine quality. ଇ କଲେକ୍ସନ ଆପଣ ମାନେ ଦେଖୁନ୍। ଦେଖୁନ୍, ଏଟା ଗୁଟେ ଦେଖମା ମିକ୍ସ ପାଟରେ। ଇତାର ଆଞ୍ଚଲରେ ଅଛେ ପିଓର ପାଟ। ବହୁତ ଲୋକ ଖୋଜସନ୍ ପିଓର ପାଟ, ନାଇଁ ମିଲସି ବହୁତ ଜାଗାରେ। ଆମର ନେ ଅଛେ ଦେଖୁନ୍। ପକ୍କା। ହଁ, କ୍ୱାଲିଟି ପୁରା ପାଟ ଲେଖା ଲାଗବା। ପକ୍କା ଇ କଲେକ୍ସନ ଆପଣ ମାନେ କାହିଁ ଦେଖି ନେଇ ଥିବେ। ଦେଖୁନ୍, ଇତାର ଆଞ୍ଚଲ ହେଲା ପିଓର ପାଟ। ଆଚ୍ଛା, ଆଞ୍ଚଲଟା ପିଓର ପାଟ। ପିଓର ପାଟ ରହେବା। ଓହୋ। ଇତାର ଫୁଲ ବଡିଟା ଖାଲି ଦେଖି ଦଉନ୍, କେନ୍ତା ଲାଗୁଛେ ଦେଖୁନ୍। କେନ୍ତା ଲାଗୁଛେ ଦେଖି ପାରୁଛନ୍? ହଁ। ମସ୍ତ ହେଇଛେ। ତାରପରେ ଇନେ ପାଟ ଉପରେ ଦେଖମା ଆଉ ଗୁଟେ, ବୋଇତ ଡିଜାଇନ ରେ। ରାନୀରେ ଅଛେ, କଫି କଲର ଅଛେ ଧଡ଼ି। ଦେଖୁନ୍ କେତେ ବଢିଆ ଲାଗବା ଦେଖୁନ୍। ହେ ଦେଖୁନ୍ କଲେକ୍ସନ। ଆଞ୍ଚଲଟା ଦେଖି ଦଉନ୍ ପହଲା। ଫୁଲ ବଡିଟା ଦେଖି ଦଉନ୍ କେନ୍ତା ଲାଗୁଛେ ଦେଖୁନ୍। ଶାଢ଼ୀ ବି ପୁରା ଗର୍ଜିୟସ ଲାଗବା। ପୁରା ଗର୍ଜିୟସ ଲାଗବା। ମାତ୍ର 15,500। 15,500। ପୁରା ମେଘା ସେଲ୍ ଇଟା। ପୁରା ମେଘା ସେଲ୍। ପୁରା ଦେଖୁନ୍, ମେଘା ସେଲ୍। 17-18 ଯେନ୍ ପାଟ ପଡ଼ବାର କଥା, ହଁ, ଆଜ୍ଞା ଘରେ। ଇଟା ବାହାରେ ଦେଖଲେ ମିନିମମ୍ 1000 ଟଙ୍କା ବଢ଼ବା। ଆଉ ଦୁକାନ ମଲ୍ ଗଲେ ମିନିମମ୍ 2000 ଟଙ୍କା, 3000 ଟଙ୍କା ଅଧିକା ପାଇବେ। ଅଧିକା, ଅଧିକା, ଅଧିକା। ଆଉ ଅସ୍ମିନୀ ପୁରା ଫାଇନ କ୍ୱାଲିଟିର ଦେଖୁନ୍। ପୁରା ଫାଇନ କ୍ୱାଲିଟି। ହଁ, ଇନେ ଫାଇନ ବୋଲେ କି ବହୁତ ଲୋକ ନାଇଁ ଜାନନ୍। ଇନେ ଯେନ୍ଟା ରହିସି, ଇନେ ଧାନପତ୍ରୀ ରହିସି ତାର, ଇଟା ଟିକେ ଫାଇନ କ୍ୱାଲିଟି, ପୁରା ଏକ ନମ୍ବର କ୍ୱାଲିଟିର ଅସ୍ମିନୀ। ଦେଖୁନ୍ କଲେକ୍ସନ, ପୁରା ଫାଇନ କ୍ୱାଲିଟିରେ ଅସ୍ମିନୀ ପାଟ। ଏଟା ବ୍ଲାଉଜ ପିସ୍ ଆସିଯିବା। ସମ୍ବଲପୁରୀ ଅସ୍ମିନୀ ପାଟ। ଇଟା ବହୁତ ଲୋକ ଅସ୍ମିନୀ ନାଇଁ ଜାନିଥିବେ, ଫାଇନ କ୍ୱାଲିଟିର। ଆଚ୍ଛା। ଇତାର ଦେଖୁନ୍, ଇନେ କେନ୍ତା କାମ ଅଛେ, ଇତାର କେନ୍ତା କାମ ଅଛେ ଦେଖୁନ୍, ଇଟା ଏକ ନମ୍ବର କ୍ୱାଲିଟି। ଇଥି କାମ ଅଧିକା ଦିଆ ହେଇଛେ। ହଁ, ସବୁ ଦୁକାନୀ ବାଲା ନାଇଁ ଜାନନ୍ ଇଟା ମାନେ। ଆମେ ନିଜର ପ୍ରଡକ୍ସନ। ଆଉ ଇଥି ଦେଖୁନ୍, ଟିକେ ହାଲକା କାମ। ହାଲକା କାମ ରହିଛି ଦେଖୁନ୍। ବେଶ ଏତ୍କିରି ଫରକ ହେ। ହଁ। ତାରପରେ ହାଫ ଟିସୁ ଉପରେ ଦେଖୁନ୍। ଗୋଲ୍ଡେନ କଲରରେ ଆସିଯିବା। ବଢିଆ ଲାଗବା ପୁରା। ବଢିଆ ହେଇଛେ। ଫାର୍ଷ୍ଟ ଟାଇମ ଆସିଛି ଆମର ପାଖେ। ଫାର୍ଷ୍ଟ ଟାଇମ ଆସିଛି ନି? ଫାର୍ଷ୍ଟ ଟାଇମ ପୁରା। ଆଚ୍ଛା। ନିଜର ବୁନେଇ ଫାର୍ଷ୍ଟ ଟାଇମ ରେ ଆମର ପାସକେ ଆସିଛେ। ହଁ। ସେକେଣ୍ଡ ହେଲେ ଅଲଗା ଆଡ଼େ ଯିବା। ଆଚ୍ଛା, ଆଚ୍ଛା। ତାରପରେ ଦେଖୁନ୍। ଇ ସବୁ କଲେକ୍ସନ ଘିନବା ଲାଗି ଶ୍ରୀ ଶଙ୍କର ହ୍ୟାଣ୍ଡଲୁମ୍ କେ। ଇତାର ରେଟ୍ ଆମେ ନାଇଁ କହୁଲୁ, ଦେଖୁନ୍, 16,500 ମାତ୍ର। ସେ ୟେଲୋ ବାଲା? ହଁ, ୟେଲୋ ବାଲା। 16,500। ହଁ, ତାରପରେ ଇଟା ଅଛେ ଦେଖୁନ୍, ହଁ। 14,500 ମାତ୍ର। 14,500। ହଁ। ଠିକ୍। ତାରପରେ ଇଟା ବ୍ଲାଉଜ ୱାର୍କ ରେ ଜିନା ପାଟ। ବ୍ଲାଉଜ ପିସ୍ ୱାର୍କ ରେ ଜିନା ପାଟ। ହଁ। ଆଚ୍ଛା। ଫେର୍ ବି ଜିନା ପାଟ, ଇ ବ୍ଲାଉଜ ୱାର୍କ ଦେଇଛେ ଜିନା ପାଟର। ଆଚ୍ଛା। ଦେଖୁନ୍। ଦେଖୁନ୍, କେନ୍ତା କାମ ରହୁଛି। ଦେଖି ପାରଲେ? ମସ୍ତ କଲେକ୍ସନ ଟେ ଦେଖେଇଛନ୍। ତାରପରେ ଇଟା ଗୁଟେ ଦେଖିନୁ, ବଢିଆ କଲର ଆସିଛେ। ଇଟା ମାନେ ସବୁ ପୁରା ବଢିଆ ରେଟ୍, ହୋଲସେଲ ରେଟ୍ ଲାଗବା। ପୁରା ହୋଲସେଲ ରେଟ୍ ଲାଗବା। ପୁରା ହୋଲସେଲ ରେଟ୍ ଲାଗବା ଇଟା। ଜଲଦି ଜଲଦି ପହଞ୍ଚୁନ୍, ଆଉ ଦେରି ନାଇଁ କରୁନ୍। ଦେଖୁନ୍। ନୂଆ ବର୍ଷେ ପାଖକେ ହେଲା। ଜିନା ପାଟ। ଜିନା ପାଟ। ହଁ। ଏ ଦେଖୁନ୍। 14,000 ଟଙ୍କା ଜିନା ପାଟ ମାତ୍ର। ଜିନା ପାଟ 14,000। 14,000 ଟଙ୍କା। ନୂଆ ବର୍ଷ ପାଖକେ ହେଲାନ, ଜଲଦି ଜଲଦି ପହଞ୍ଚି ଯାଅ। ଇଟା ହାଫ ଟିସୁ ଆସିଗଲା, ମିନି ବୁଟି। ମିନି ବୁଟି ହାଫ ଟିସୁରେ। ହଁ, ଇଟାର ରେଟ୍ ଅଛେ ଦେଖୁନ୍। ପହଲା କଲର ଦେଖି ଦଉନ୍, ତାପରେ ରେଟ୍ ଦେଖମା। ଚଲୋ, ଠିକ୍ ହେ। ପୁରା ଅଫର ରେଟ୍। Offer rate? ହଁ, ପୁରା। ଆଚ୍ଛା, ଆଚ୍ଛା, ଆଚ୍ଛା। ଦେଖୁନ୍। ମେଗା ସେଲ୍ ଲାଗଲା ଏଟା। ଆପଣମାନେ ଦାମ ଜାନି ପାରବେ, ପହେଲା କଲର ଚାର୍ଟ ମାନେ ଦେଖି ନଉନ୍। ହଁ। ଏ ଦେଖୁନ୍, କେନ୍ତା କେନ୍ତା ଭେରାଇଟି ମାନେ ବାହାରୁଛି। ଦେଖୁନ୍, ଇ କଲେକ୍ସନ। ଏଟାର କଲରଟା ଦେଖି ଦଉନ୍, ଆମେ ରେଟ୍ ବତେଇ ଦମା। ଆଚ୍ଛା। କଲର ଦେଖୁନ୍ କେନ୍ତା ଲାଗୁଛେ ପୁରା, ଦେଖୁନ୍। ଦେଖି ପାରୁଛନ୍? ହାଫ ଟିସୁ। ଦେଖୁନ୍, ହାଫ ଟିସୁ। କେନ୍ତା ହେଇଛେ। ଏଟା ମାତ୍ର 13,000 ଟଙ୍କା। 13,000 ଟଙ୍କା। 13,000 ଟଙ୍କା। ଆଚ୍ଛା।